ສະບາຍດີ ສະບາຍດີພີ່ນ້ອງປ້ອງປາຍໝົດສູ່ໝູ່ສູ່ຄົນເນາະ, ຍິນດີຕ້ອນຮັບເຂົ້າສູ່ຊ່ອງຄອນນີ Channel ຫຼືວ່າຄອນນີບ່າວລາວເນາະ. ມື້ນີ້ຄອນນີຈະມາເລົ່າປະສົບການທີ່ຄອນນີມາເຮັດງານຢູ່ໄທແລ້ວໂດນວ່າເນາະ ວ່າມາເປັນຂີ້ຂ້າຄົນໄທ ເປັນຂີ້ຂ້າມະນຸດເງິນລາຍເດືອນລາຍວັນອີ່ຫຍັງແບບນີ້ເນາະພີ່ນ້ອງເນາະ, ແລ້ວຮູ້ສຶກແນວໃດບໍ່? ເຊິ່ງອັນເນີ້ຍຄອນນີໂດນວ່າ ບໍ່ແມ່ນຄົນໄທວ່າຄອນນີນະທຸກຄົນ, ເຊິ່ງເປັນຄົນລາວຄືກັນເນາະ ທີ່ວ່າໃຫ້ຄອນນີວ່າ ຄອນນີມາເປັນຂີ້ຂ້າຄົນໄທ ແລ້ວກະມະນຸດເງິນລາຍວັນອີ່ຫຍັງປະມານນີ້ ມະນຸດຂາຍແຮງເນາະ. ເຊິ່ງແບບເປັນຄຳທີ່ແບບຕອນນັ້ນນະ ຄອນນີເອງນະບໍ່ໄດ້ຮູ້ສຶກຫຍັງເນາະທຸກຄົນ, ແຕ່ວ່າຄອນນີຮູ້ສຶກຈຳມາຈົນຮອດຊຸມື້ນີ້. ເຊິ່ງກະໂດນເວົ້າຕັ້ງແຕ່ຍັງນ້ອຍໆແລ້ວທຸກຄົນ, ຕັ້ງແຕ່ຊ່ວງທີ່ຄອນນີມາເຮັດງານຢູ່ໄທແລກໆເນາະທຸກຄົນ. ຕອນນັ້ນຄອນນີເອງນະ ຄືໄວລຸ້ນຂຶ້ນໃໝ່ເນາະ, ຄອນນີຈະບໍ່ຄ່ອຍຮູ້ຈັກຫຍັງຫັ້ນນະ, ບໍ່ຮູ້ຄຳວ່າໂດນດູຖູກເນາະທຸກຄົນເນາະ ຈາກຄົນລາວນຳກັນຫັ້ນນະ ວ່າເປັນຂີ້ຂ້າ ມາເຮັດງານຢູ່ໄທ ມາເປັນຂີ້ຂ້າຄົນໄທອີ່ຫຍັງຈັ່ງຊີ້ເນາະ. ເຊິ່ງອັນເນີ້ຍ ຄົນທີ່ເວົ້າກໍຄືແບບວ່າເປັນລຸ້ນນ້ອງເນາະທຸກຄົນເນາະ ທີ່ແບບວ່າຢູ່ລາວເນາະທຸກຄົນ. ຕອນນັ້ນກໍຄືດ້ວຍຄວາມທີ່ວ່າເປັນເດັກນ້ອຍເນາະ ແລ້ວໝູ່ນະທະເລາະກັນເນາະທຸກຄົນ, ເຮົາກໍຢູ່ໃນຫັ້ນນະ ແລ້ວເຂົາກໍມາວ່າຄອນເນາະ ວ່າຄອນນະ ເຊິ່ງໃນຫັ້ນນະ ໝູ່ນະບໍ່ມີໃຜມາເຮັດງານຢູ່ໄທເລີຍເນາະ. ຕອນນັ້ນເຂົາເຈົ້ານະຮຽນກັນເບິດເລີຍ ແລ້ວມີຄອນນີຄົນດຽວເນາະ, ເຂົາເຈົ້າກໍມາດ່າຄອນນີວ່າເປັນຂີ້ຂ້າຄົນໄທ ມາເຮັດງານຢູ່ໄທເນາະ ມາຂາຍຄ່າແຮງຊີ້ນະ. ໂອ້ ຄອນນີຈົນແບບ ຕອນນັ້ນນະຮູ້ສຶກແບບ ເປັນຫຍັງຄືແບບມາວ່າກັນຂະໜາດນີ້ເນາະທຸກຄົນເນາະ, ທັງທີ່ເຮົາມາເຮັດງານຢູ່ໄທ ເຮົາກະມາເຮັດແບບຖືກກົດໝາຍ ແລ້ວກະມາຫາເງິນລ້ຽງຕົວເອງ ສົ່ງໃຫ້ຄອບຄົວເນາະ, ແລ້ວເປັນຄົນລາວຄືກັນອີກ ມາດູຖູກກັນຂະໜາດນີ້ເນາະທຸກຄົນ ມາວ່າກັນຂະໜາດນີ້ເນາະ. ຄອນນີເອງເລີຍແບບຊິມາເລົ່າປະສົບການທີ່ແບບວ່າຄົນລາວບາງຄົນເນາະ ກະບໍ່ໄດ້ນິໄສດີທຸກຄົນ, ບາງຄົນກະນິໄສບໍ່ດີກະມີເນາະ. ທຸກປະເທດນະຕ້ອງມີທັງຄົນດີແລ້ວກະຄົນບໍ່ດີເນາະ. ເຊິ່ງຖ້າຖາມຄວາມຮູ້ສຶກຄອນນີວ່າ ຄອນນີຮູ້ສຶກແນວໃດເນາະ ທີ່ແບບວ່າໂດນດ່າວ່າມາເປັນຂີ້ຂ້າຄົນໄທ ມາຂາຍແຮງຈັ່ງຊີ້ເນາະ. ເຊິ່ງສ່ວນໂຕຄອນນີເອງແລ້ວ ຄອນນີຮູ້ສຶກແບບວ່າພູມໃຈດ້ວຍຊ້ຳເນາະທຸກຄົນເນາະ, ບໍ່ໄດ້ຮູ້ສຶກອາຍໝູ່ ຫຼື ອາຍຄົນອື່ນທີ່ແບບວ່າເຮົາມາເຮັດງານຢູ່ໄທ ແລ້ວແບບວ່າມາເປັນລູກນ້ອງ ມາເປັນຂີ້ຂ້າຈັ່ງຊີ້ນະ. ເຖິງວ່າຄົນອື່ນຈະມອງເຮົາເປັນແນວໃດ ຫຼືວ່າມາດ່າເຮົາແນວໃດກໍຕາມເນາະ, ຄອນນີນະບໍ່ຄ່ອຍໃຫ້ຄວາມສຳຄັນກັບຄົນທີ່ແບບວ່າບໍ່ໄດ້ມາຫາເງິນໃຫ້ເຮົາໃຊ້ ຫຼື ບໍ່ໄດ້ເຄີຍລ້ຽງເຮົາ, ເຮົາບໍ່ໄດ້ເຄີຍໄປກິນເຂົ້າເຮືອນເຂົາເນາະທຸກຄົນ. ເຖິງຊິມາດ່າມາວ່າຈັ່ງໃດກໍຕາມເນາະ, ຄອນນີມາເປັນລູກນ້ອງຄົນໄທ ມາເຮັດງານຢູ່ໄທ ຫຼື ຊິມາເປັນຂີ້ຂ້າແນວໃດກໍຕາມເນາະທຸກຄົນ. ສ່ວນຕົວຄອນນີແລ້ວ ຄອນນີນະຮູ້ສຶກວ່າດີໃຈດ້ວຍຊ້ຳເນາະ ທີ່ໄດ້ມາເຮັດງານຢູ່ໄທ ແລ້ວກະດີໃຈທີ່ແບບວ່າຫາເງິນດ້ວຍຕົວເອງເນາະທຸກຄົນ ໂດຍທີ່ບໍ່ຕ້ອງໄດ້ຂໍພໍ່ຂໍແມ່ເນາະ. ຕອນນັ້ນທີ່ຄອນນີໂດນຖູກວ່າມາເປັນຂີ້ຂ້າໃຫ້ຄົນໄທ ມາເຮັດງານຢູ່ໄທ ເປັນລູກນ້ອງຄົນໄທຈັ່ງຊີ້ນະ, ຄອນນີຕອບກັບໄປແນວໃດທຸກຄົນຮູ້ບໍ່? ຄອນນີຕອບກັບໄປດ້ວຍຄວາມໃສຊື່ເນາະ, ຕອນນັ້ນກະຕອບໄປວ່າ ກະຊ່າງເນາະທຸກຄົນ, ເຖິງວ່າຂ້ອຍຊິມາເຮັດງານຢູ່ໄທ ແຕ່ຂ້ອຍກະບໍ່ໄດ້ຂໍເງິນພໍ່ຂໍເງິນແມ່ເນາະທຸກຄົນ, ຫາເງິນດ້ວຍຕົວເອງ ໂດຍທີ່ບໍ່ໄດ້ລຳບາກຄົນອື່ນ, ບໍ່ໄດ້ແບມືຂໍໃຜເນາະ. ມາເຮັດງານກະມາເຮັດດ້ວຍໃຈສູ້ເນາະທຸກຄົນ, ມາເຮັດດ້ວຍຄວາມທຸກຍາກ ແຕ່ວ່າເຮົາກະບໍ່ໄດ້ຂໍເງິນໃຜເນາະ, ເຮັດດ້ວຍແຮງຕົວເອງ ຂາຍແຮງຈັ່ງຊີ້ ຂາຍແຮງຈັ່ງຊີ້ນະທຸກຄົນ, ບໍ່ໄດ້ແບບວ່າມາແບມືຂໍທານຈັ່ງຊັ້ນຈັ່ງຊີ້ເນາະ. ເຮົາມາເຮັດງານ ເຮົາເຮັດງານເຮົາກະໄດ້ເງິນ, ເຮົາບໍ່ເຮັດງານເຮົາກະບໍ່ໄດ້ເງິນເນາະ. ເຊິ່ງກະສະໄໝກ່ອນນະຈະມີເນາະທຸກຄົນ ຄົນຈຳພວກເນີ້ຍທີ່ແບບວ່າມາດ່າວ່າ ລູກເຈົ້ານະໄປເຮັດງານຢູ່ໄທ ໄປເປັນຂີ້ຂ້າຄົນໄທ ໄປຂາຍແຮງຈັ່ງຊີ້. ເຊິ່ງສະໄໝກ່ອນນະມີເນາະທຸກຄົນ, ແຕ່ວ່າຄອນນີວ່າສະໄໝນີ້ນະ ຄ່ອນຂ້າງທີ່ຈະບໍ່ມີແລ້ວ ທີ່ຈະມີຄຳເວົ້າແບບນີ້ເນາະ. ເຊິ່ງຄົນລາວສະໄໝນີ້ກໍຄື 99% ນະ ຄືມາເຮັດງານຢູ່ໄທເນາະ, ເພາະວ່າຢູ່ລາວເອງນະ ເສດຖະກິດບໍ່ດີເນາະ. ຄືສະໄໝກ່ອນນະ ເຂົານະບໍ່ໄດ້ນິຍົມມາເຮັດງານຢູ່ໄທຫຼາຍປານນີ້ເນາະທຸກຄົນ. ສະໄໝກ່ອນກໍຄືມີຄົນຢຽດເນາະ, ເພາະວ່າ ເອະ ເຂົາເຈົ້າບໍ່ຄ່ອຍຮູ້ຈັກວ່າເຮົາມາຫາເງິນ ເຮົາບໍ່ໄດ້ມາຂໍທານເນາະທຸກຄົນເນາະ. ກະຕອນນັ້ນກໍຮູ້ສຶກແບບໜ້ອຍເນາະທຸກຄົນເນາະ, ເສຍໃຈແດ່ບໍ່ເສຍໃຈແດ່. ແຕ່ມາຊຸມື້ນີ້ນະ ຄົນທີ່ເວົ້າໃຫ້ຄອນນີກໍຄືມາເຮັດງານຢູ່ໄທເນາະທຸກຄົນເນາະ, ແຕ່ວ່າລາວຄືຊິຈຳຄຳພູດ ຫຼື ຄຳເວົ້າທີ່ລາວວ່າໃຫ້ຄອນນີບໍ່ໄດ້ແລ້ວ. ແຕ່ວ່າສຳລັບຄອນນີທີ່ເປັນຄົນທີ່ວ່າຖືກເວົ້າໃຫ້ ຫຼື ຖືກວ່າຄຳວ່າດູຖູກເນາະທຸກຄົນ, ຖືວ່າເປັນຄຳດູຖູກຊະເນາະ ທີ່ແບບແຮງ ທີ່ແບບແຮງແຮງເນາະທຸກຄົນ. ຄົນເວົ້າອາດຈະແບບວ່າສະໃຈຊື່ໆເນາະ, ແຕ່ວ່າຄົນທີ່ຖືກເວົ້າ ຫຼືວ່າຄົນ ທີ່ເປັນຄອນນີເນາະ ຄອນນີຈະຮູ້ສຶກແບບວ່າຈຳເນາະທຸກຄົນ ຈຳໄດ້ສູ່ຮອດມື້ນີ້ເນາະ. ຄອນນີຍັງບໍ່ເຄີຍອາຍເລີຍທີ່ມາເຮັດງານຢູ່ໄທ ຮູ້ສຶກຂອບຄຸນປະເທດໄທ ຮູ້ສຶກແບບຂອບໃຈຄົນໄທດ້ວຍຊ້ຳເນາະ ທີ່ແບບວ່າໃຫ້ໂອກາດ ໃຫ້ວຽກເຮັດງານທຳ ໃຫ້ງານທຳແລ້ວເນາະ ຄອນນີກໍມີເງິນ ມີຄ່າແຮງໄປສົ່ງຝາກກັບບ້ານລ້ຽງຕົວເອງເນາະ ໂດຍທີ່ບໍ່ຕ້ອງຂໍເງິນພໍ່ແມ່ ຫຼືບໍ່ຕ້ອງສ້າງຄວາມເດືອດຮ້ອນໃຫ້ໃຜ. ແຕ່ເສຍຮູ້ສຶກພູມໃຈໃນຕົວເອງສຸດໆເລີຍທຸກຄົນ. ຖ້າບໍ່ມີປະເທດໄທນະ ບອກຕາມຕົງເລີຍວ່າຈະບໍ່ມີມື້ນີ້ແນ່ນອນນະທຸກຄົນ. ມື້ທີ່ແບບວ່າເຕີບໂຕມາຮອດມື້ນີ້ ໄດ້ມາເຫັນໂລກກວ້າງ ໄດ້ງານເຮັດວຽກທຳ ໄດ້ມີເງິນເກັບທີ່ແບບວ່າອາດຈະບໍ່ຫຼາຍ ແຕ່ວ່າກໍມີເງິນເກັບສຳລອງ ເພື່ອທີ່ແບບວ່າເຈີໂຄວິດ ຫຼືວ່າສະຖານະໂລກ ມັນອາດຈະແບບວ່າບໍ່ໃຫ້ວຽກເຮັດງານທຳ ແລ້ວເຮົາບໍ່ມີວຽກເຮັດນະທຸກຄົນ ເຮົາກໍຍັງເອົາຕົວລອດໄດ້ໃນປະມານໜຶ່ງເນາະ. ແລ້ວກໍຮູ້ສຶກແບບຕ້ອງຂອບຄຸນປະເທດໄທເນາະທຸກຄົນເນາະ ຂອບຄຸນຄົນໄທຫຼາຍໆທີ່ໃຫ້ໂອກາດຄອນນີເນາະ ຫຼືວ່າໃຫ້ໂອກາດເພື່ອນໆອີກຫຼາຍໆຄົນທີ່ມາເຮັດງານຢູ່ໄທ ໄດ້ວຽກເຮັດງານທຳ ໄດ້ມີເງິນຝາກກັບບ້ານ ໄດ້ລ້ຽງນ້ອງ ລ້ຽງພີ່ ລ້ຽງພໍ່ ລ້ຽງແມ່ເນາະ. ອາດຈະຝາກບໍ່ຫຼາຍ ແຕ່ວ່າກໍຝາກໃຫ້ຕະຫຼອດຫັ້ນນະ. ປະເທດໄທຖືວ່າເປັນປະເທດທີ່ຈະເລີນ ແລະກໍເປີດໂອກາດ ເປີດກວ້າງຫຼາຍໆດ້ານເລີຍເນາະ. ຄອນນີເອງກໍບໍ່ໄດ້ຖືສາກັບຄຳນີ້ເນາະທຸກຄົນ ແຕ່ບໍ່ແນ່ໃຈວ່າຄົນອື່ນນະເຄີຍມາເຮັດງານຢູ່ໄທແລ້ວ ເຄີຍຖືກເວົ້າແບບນີ້ບໍ່ເນາະທຸກຄົນເນາະ. ເຊິ່ງຄອນນີເອງກະແບບຮັບບໍ່ໄດ້ເນາະທຸກຄົນເນາະ ທີ່ແບບວ່າມີຄົນລາວນຳກັນ ແລ້ວມາດູຖູກຄົນລາວນຳກັນ ເປັນຫຍັງຄືວ່າມາດູຖູກກັນນະ ເຊິ່ງທີ່ວ່າເຮົາເປັນຄົນລາວນຳກັນຫັ້ນນະ. ແຕ່ວ່າຖ້າມາເຮັດງານຢູ່ໄທນະ ຖາມວ່າຄອນນີເຄີຍຖືກຄົນໄທດູຖູກບໍ່ເນາະ ຄອນນີຈະບໍ່ຄ່ອຍຖືກດູຖູກເນາະທຸກຄົນ ຈາກຄົນໄທເລີຍເນາະ. ສ່ວນຫຼາຍຄົນໄທເຂົາເຈົ້າຈະແບບວ່າ ອໍ ຈະເປັນຄົນລາວບໍ ຄຸນເປັນຄົນລາວເຫລອ ທຳງານອະໄລ ຢູ່ລາວເປັນຍັງໄງ ເຖິງຢາກມາທຳງານທີ່ໄທ. ສ່ວນຫຼາຍເຂົາເຈົ້າກໍຊິທັກທາຍເຮົາແບບນີ້ຫຼາຍກວ່າເນາະ ແລະ ສ່ວນຫຼາຍຈະບໍ່ມີຖາມໂດຍຊ້ຳເນາະ ຖາມວ່າ ໂອ້ ເປັນຄົນລາວເຫລອ ເກັ່ງຈັງເລີຍ ມາທຳງານທີ່ໄທ ໄກບ້ານຕົວເລັກນິດດຽວ ມາທຳງານໄມ່ຄິດເຖິງບ້ານເຫລອ ຢ່າງນູ້ນຢ່າງນີ້. ຄົນໄທຈະບໍ່ຄ່ອຍດູຖູກຄົນນຳກັນເນາະ ບໍ່ວ່າແຕ່ຄົນໄທກັບຄົນໄທ ຫຼືຄົນໄທກັບຄົນຊາດອື່ນ ຄົນໄທເຂົາເຈົ້າຈະບໍ່ດູຖູກກັນເລີຍ ມີແຕ່ຄົນລາວນຳກັນແຫຼະທຸກຄົນນີ້ ທີ່ແບບວ່າມາດູຖູກຄົນນີ້ເນາະ. ກະຖາມວ່າຊຸມື້ນີ້ນະ ກະເລື່ອງລາວມັນກະຜ່ານມາແລ້ວເນາະ ຄອນນີກະມາເລົ່າປະສົບການໃຫ້ຟັງຊື່ໆ ແຕ່ກະບໍ່ໄດ້ອີ່ຫຍັງຫຼາຍເນາະທຸກຄົນ. ຖ້າຖາມວ່າເປັນຫຍັງຄືຍັງບໍ່ລືມ ເປັນຫຍັງຄືຍັງເກັບໃສ່ໃຈຢູ່ ຄອນນີເອງກະບໍ່ຮູ້ຄືກັນເນາະ. ທີ່ຈິງຄອນນີກະບໍ່ໄດ້ເກັບໃສ່ໃຈດອກ ແຕ່ວ່າເປັນຄຳພູດທີ່ບໍ່ເຄີຍລືມເນາະທຸກຄົນເນາະ ຄຳດູຖູກ ຄຳອີ່ຫຍັງແມ່ນແຕ່ ອັນນີ້ແຫຼະຄອນນີກະຢູ່ໃນໃຈຄອນນີຕະຫຼອດເນາະ ແລ້ວກະຊິຕອກຢ້ຳຄອນນີວ່າ ເອະ ເຮົາມື້ໜຶ່ງເຮົາຕ້ອງເຮັດງານເກັບເງິນໃຫ້ປະສົບຄວາມສຳເລັດເນາະ ຈັ່ງຊິແບບວ່າໃຫ້ເຂົາເຈົ້າເຫັນວ່າ ເຖິງວ່າເຮົາມາເຮັດງານຢູ່ໄທ ເຮົາກະສາມາດປະສົບຄວາມສຳເລັດໄດ້ ບໍ່ຈຳເປັນຕ້ອງຮຽນໜັງສືຢ່າງດຽວເນາະ ແບບຂໍເງິນພໍ່ເງິນແມ່ຮຽນ ອີ່ຫຍັງ ຄອນນີວ່າ ກະຖ້າຮຽນຈົບກະເປັນໜ້າທີ່ພູມໃຈກັບເຂົາເຈົ້າເນາະ ແຕ່ສຳລັບເຮົາທີ່ບໍ່ໄດ້ຮຽນນະ ເຮົາກະຕ້ອງມາຂາຍແຮງ ແລ້ວກະມາສູ້ງານຢູ່ໃກ້ບ້ານເນາະທຸກຄົນ. ກະຝາກກົດຕິດຕາມຄອນນີ ແລ້ວກະຄອມເມັນມາທຸກຄົນເນາະ ທຸກຄົນມາເຮັດງານຢູ່ໄທນະ ເຄີຍຖືກຄຳດູຖູກອີ່ຫຍັງຄືກັນບໍ່ເນາະ ກະມາຄອມເມັນແຊປະສົບການກັນໄດ້ເດີ.